ምን አስመረ ለመርከዙ ተለፍዝዮን ኤረትርያ ሰላማትነ ዲብ እንቀድም ግላ ሰዓት ለዱሉይ ለሀላ። ምን አስመረ ለመርከዙ ተለፍዝዮን ኤረትርያ ሰላማትነ ዲብ እንቀድም ግላ ሰዓት ለዱሉይ ለሀላ አክባር እንደ ጸባጥነ ማጻምኩም ሌን ከሰልፍ ርእሰ አክባር። እድንያይት አምዕል ኤድስ እት መዲነት ባጽዕ እብ ናይረት ዘከረት። እት ዕዳጋ ሐሙስ ለህሌት እስብዳልየት ማያ ሽቅለ አንበተት። ዴሽ ልብን ድወል ምውዳቅ ጸሓይ ምን ሱርያ እግል ልፍገረ ክምሰል ላኬት ሱርያ ተአከደ። ሩስያ፣ ፈረንሳ እት ብዙሕ መጃላት ለተንከበ ዕላቀት ወደያ። ሄለል ዲሰምበር እድንያይት አምዕል ኤድስ ከደማት ዓፍየት ሐቅ ኩሉ መዋጥን ቱ እበ ትብል ስክራት እብ ደረጀት ወጠን ዲብ መዲነት ባጽዕ እብ ለትፈናተ ወራታት ዘከረት። እተ ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት መስኡሊን መአሰሳት መነዘመት መጅልስ ቅራን ዲበ ኤረትርየ ወብዕድ ዐዙመት ለገብአት እግሎም ጋሻ ዲበ ሐድረው ዓደት እት ውዛረት ዓፍየት ሙዲር ዓም ዓፍየት ሸዐብ ዶክቶር ዐንደብርሃን ተስፋጽዮን ዲበ አስመዐ ከሊመት፣ እሊ ቀትላይ ሕማም እግል ዳፍዖት ወሀወኖት ገብእ ለጸንሐ ጅህድ ቅያስ መትጸባጥ ለሕማም እብ ደረጀት ወጠን ዲብ 101 ምእታይት ክምሰል ከረ፣ ዲብ ዐመሲ ህዬ ባሕ 28 ምእታይት እተ ክምሰል ዳህራት ለፍህም፣ እሊ ህዬ ዲብ ቀበት 12 ሰነት እብ 87 ምእታይት ክም ነቅሰ ለለርኤ ክምሰልቱም አፍሀመ። እትሊ ወክድ እሊ ሐድ 90,000 ምስላ ቫይረስ ለነብሮ መዋጥኒን ዕምር ለረይም ደዋ ነስኦ ክምሰል ህለው እንደ ሐበረ ዶክቶር ዐንደብርሃን፣ ቅያስ መትጸባጥ አንሳት እብ ዓመት ፈያቲ ብህየ ፍንቱይ ዘይድ ሰበት ሀላ፣ ለእብ ደረጀት ዐለም ሰነት 2030 እግል ልትበጸሕ እቱን ለሀለ በርናምጅ አህዳፍ ዐቦት መርሀዮ እግል ልትበጸሕ ጅህድ ሕበር እግል ልዕቤ ትላከ። መስኡል ራቀቦት ኤድስ እብ ጅምዐት 2005 ሐድ 3.4 ምእታይት ለዐለ ቅያስ መትጸባጥ እትሊ ወቅት እሊ ዲብ ባሕ ንጠት 39 ክምሰል ከረ አብርሀ። ወኪል እድንያይት መነዘመት ዓፍየት ዲብ ኤረትርያ ዶክቶረት ጆስፊን ናቦዜ እብ እንክረ ሸዐብ ወሕኩመት ኤረትርያ ዲብ ሀወኖት ሕማም ኤድስ ለሰጀለወ ዐውቴ እንደ ሐመደት እተ አድሀረት ደረጀት እግል ልትከሬ ሽቅል ቀሊል ምንመ ኢገብእ፣ ኤረትርያ እበ ትወድዩ ለህለ ጅህድ ወሽቅል ስቡል ዲብ ሐቀቆት አህዳፍ ዐቦት መርሀዮ ቀደም ለተሐደደ ወቅቱ እግል ትብጸሐ ዳምነት ክምሰልታመ ሸርሐ። ናይ ዮም ዓመት እድንያይት አምዕል ኤድስ እብ ደረጀት ዐለም እግል 30 ወእብ ደረጀት ወጠን ህዬ 24 ኢነተ ዘከረት። እብ ሐድ 17 ሚልዮን ናቅፋ ቁራፍ ሐዳይስ ለትወሰከት እተ ወአሳሲ አሰናይ ለገብአ እግላ እት መዲነት አስመረ ለህሌት እስብዳልየት ማያ ዕዳጋ ሐሙስ እግል ክድመት ዱሊት ህሌት። ወዚረት ዓፍየት አሚና ኑር ሕሴን፣ ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ፣ ቃኢድ አርካን ውዛረት ድፋዕ ጀነራል ፊሊጶስ ወልደዮሐንስ ወብዕዳም ሰብ ሰልጠት ዲበ ሐድረዋ መናሰበት፣ እት ዮም 2 ዲሰምበር ለገብአት ዓደት ሰክርቴር ጀብሀት ሸዕብየት እግል ዲሞቅራጥየት ወዐዳለት ለእስብዳልየት እንደ ደሐራ ከስተያ። ዲባ ወላይት መርሐለት ሽቅል እግል ከደማት ውላደት ለገብእ 30 ዐራታት ለቡ ቁረፍ ዐመልያት ለከምክም ቁረፍ እንደ ትበና ዲባ ክድመት ለህይብ ክምሰል ጸንሐ ሙዲር ፈሬዕ ውዛረት ዓፍየት አቅሊም ምግብ ዶክቶር ተስፋይ ሰለሙን ዲበ ቀደመዩ ተቅሪር አፍሀመ። እት ካልአይት መርሐለት እግል ፈሐስ ሐማይም ላቦራቶሪ፣ ሻዓት፣ ፈርማሲ፣ ሐማይም ለጸንሖት መካትብ ወብዕድ ለገብእ 23 ቁረፍ ለዐለ እቱ መብና ገዲም እንደ ሰነ አዳም ወአላት እንደ ዳላ እግሉ ሽቅሉ እንቦት ክምሰል ሀለ እሊ ህዬ ዲበ እስብዳልየት ለብዕድ ለጸንሐ ብዝሕ ሽቅል ዲብ አቅለሎት ዶሩ እግል ልቀድም ክምሰልቱ ዶክቶር ተስፋይ እብ ተውሳክ ሸርሐ። እት 1870 ምትር መረባዕ ብኒት ላታ ዎሮት ጣብቅ ለበ እስብዳልየት ዕዳጋ ሐሙስ አስንዮት ወቅት ምንመ ነስአ፣ እትሊ ወቅት እሊ ላኪን ኩሉ ጅንስ ብንየት ተሕትየት ጋብለት ክምሰል ሀላ ዲብ እዳረት አቅሊም ምግብ ሙዲር ዓም ፍርዕ ዓም ብንየት መሀንድስ ተስፋለም ወልደሚካኤል ሸርሐ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ዲብ አስመዐ ከሊመት፣ ዲብ አትሐደሶት ወአፊሖት እስብዳልየት ለገብእ ክሰት ረአስማል እንደ ሸርሐ፣ እግለ ስካን አርበዕት ምዴርየት ከደማት ብቁዕ እግል ተሀብ መስኢት ክምሰል በ አፍሀመ። መክተብ መሓሰበት ዓም ኤረትርያ ክም አተላላይ ናይላ መቅደረት አንፋሩ እግል ልጠውር ወበቃዐት እግል አደቀቦት ወዲላ ጸንሐ ወራታት ዲብ ሰፋየት ወአፍዓልየት አሽቃል መሓሰበት እንደ ረከዘ ለነዘመዩ ተእሂል እግል ስስ ወርሕ ለአተላለ ለዐላ ማሌ ዮም 1 ዲሰምበር ተማም። እተ በዓም መዓወነት ማሕበር ወቁላ መአሰሳት መሓሰበት ማህየት ወመትሃግየት ህግየ እንግሊዝ ላተን ድወል አፍሪቃ አፍሮስያ ኢፓ እግላ በርናምጅ ዐማር መነዘመት መጅልስ ቅራን ለተሀየባ ወ20 ኤሪትሪን ወክልኦት አዋልድ ናሚብያ ሰብ ምህነት መሓሰበት ለሻረከው እተ ዐላ። እሊ ሰለስ መርሐለት በህለት አሳስ መሓሰበት ዓፍየት፣ ፈዓልየት መሓሰበት ቀደም በሐስ ወፈዓልየት መሓሰበት አገደ በሐስ እንዴ ትካፈላ ለተሀየበ ተእሂል ፍዕል ወነዘር ለተላ ዐላ። ለወሊት መርሐለት ተእሂል ዲብ ወርሕ ማዮ ሰነት 2017፣ ለካልአይት እት ወርሕ ዩልዮ ሰነት 2017 ወለሳልሰይት ህዬ ዲብ ወርሕ ኖቨምበር ተሀየባ። ዲብ ዐደት መስኡል መክተብ መሓሰበት ኤሪትርያ ሰይድ ገብረዝጊ ገብረመድህን እት አስመዐ ከሊመት፣ ከልፍየት ወራታት መክተብ ሐቆ ለወደሐ፣ አግቡይ መሓሰበት ሳፍየት እግል ትትአከድ ዲብ ጠወሮት መቅደረት አንፋሩ ወአተዮት ቴክኖሎጂ ሐዲስ ክሰት ረአስ ማል ወደ ክምሰል ሀላመ አፍሀማ። ምነ ተእሂል ለሀበው ሚስተር ጆሽዋ ኦሲሞዋ እብ ጀህቱ፣ ኤሪትርያ ምን አንፋር ውቁላ መአሰሳት መሓሰበት መሃግየት ህግየ እንግሊዝ ላተን ድወል አፍሪቃ ክምሰልተ እንደ ሐበረ፣ ለተእሂል ዲብ አደቀቦት መዓወነት ሽራከት ወጠወሮት መቅደረት ዶር ዐቢ ክምሰል ቡ ሐበረ። ለተእሂል ምን ማሕበር ውቁላ መአሰሳት መሓሰበት መሃግየት ህግየ እንግሊዝ ላተን ድወል አፍሪቃ ወምን ኬንያ፣ ኡጋንዳ ወቦትስዋና እባ መጸው ሰብ መቅደረት ለተሀየባቱ። እት አቅሊም ግብለት በቃዓት ወፍገሪት እት እምትሓን ሳምናይ ፈስል ለአሻርኮ ደረሰ እግል ትስነ ጅህድ ወመትሐሰር መደርሲን ምህም ክምሰልቱ፣ ፍገሪት እምትሓን ሸሃደት ሳምናይ ፈስል እግል ቃይሞት ዲብ ዮም 29 ወ30 ኖቨምበር ዲብለ ገብአ እጅትማዕ ሸርሐ። እት መዲነት መንደፈራ ለገብአ እጅትማዕ መቅርሓይ እምትሓን ሳምናይ ፈስል ዲብ አቅሊም መምህር አስመሮም ሳሲኖስ እተ ቀደመዩ ተቅሪር፣ እተ ሰነት ድራሰት ሰነት 2016 ሰነት 2017 ምን 99 መድረሰት 15,109 ደረሳይ ክምሰል አምተሐነው፣ ለ47 ምእታይት ምኖም ሌጣ ዲብ ካልኣይት ደረጀት ክምሰል ሐልፈው መህይ አፍሀማ። እሊ ምስላ ዲብ ሐልፈት ሰብዕ ሰነት ለትረከበት ፍገሪት ልትረአ ዲብ ሀላ ክምሰል ነቅሰ እንደ ሐበረ መምህር አስመሮም፣ እብ ፍንቲ ዲብ ምዴርያት ድባርዋ ወሰናፍዕ ለትትረከብ ፍገሪት ድህርት ሰበት ተ፣ ሙደርሲን ወምሽርፊን ጅህድ ትሩድ እግል ሊደው ተሐሰባ። መስኡል ፈርዕ ውዛረት ተዕሊም አቅሊም ግብለት መምህር ሀብተዝጊ ኪዳነ ብጀህቱ፣ ለአስባብ እንደ ፈረከ እግል አርትዖቱ ምስዳራት እግል ልትነሰእ እንደ ሐበረ፣ አክላቅያት ምህነት ሙደርሲን ዲብ አደቀቦት በቃዓት ተዕሊም ዶር ሰኒ ሰበት ቡ፣ ዐመልየት ደሪስ ወአድረሶት እግል ትሰርገል ክሉ ጀሃት ሙጅተማዕ ወለከስሶም ጀሃት እግል ልክደሞ አትፋቀዳ። ሙሽተርከት ተቀደመው ተቅሪም አው ዲበ ትቀደመ ተቅይም ሐቆለ ወደው ትህድግ፣ አደቀቦት ዕላቀት ሙደርሲን፣ ደረሰ ወዋልዴን ዲብ አርትዖት ለመሻክል ምህም ዶር ሰበት በ፣ ራቅቦት ወእዳረት መደርሲን እግል ልደቅብ ወምን ወቅት ድራሰት እብ ደረሰ ወሙደርሲን ለበብዲ ሕሰስ እግል ልሸነክ ትፋሀመው። ሙዲር ዓም ከደማት እጅትማዕየት አቅሊም ግብለት ሰይድ ፍራንኮ ክባባ ዲብ አስመዐያ ከሊመት፣ እት ዐመል ደሪስ ወአድረሶት ለሳድፍ ተሐድያት ወመጋድዕ እግል ልርታዕ ዶር ክለን ጃኢዘት ሕኩመት ወጀብሀት ምህም ክምሰልቱመ ሸርሐ። እት ውዛረት ተዕሊም ሙዲር ዓም ፈርዕ ተዕሊም ዓም ሰይድ ሙሳ ሕሴን ናይብ ህዬ፣ መዳርስ አግደ አሳስ ናይለ ዲብ በቃዓት ተዕሊም ለትትረከብ ፍገሪት ሰበት ተን፣ ለልትሐዘ ፍሬ እግል ልትረከብ መዓወነት ሙደርሲን፣ ደረሰ ወዋልዴን እግል ትዕቤ ትላከ። ማሕበር ወጠን ሸባባት ወደረሰ ኤረትርያ አቅሊም ዐንሰባ ዲብ ምዴርያት ዐድ ተከሌዛን ለበርዕድ ወገለብ እግል ለህለው ሸባባት መፍርየት እግል ልግብኦ ሐድ 10 ሚልዮን ናቅፋ ለትትዋገም ርብሕ ለኢልደፋዕ ምነ ሰልፈት እብ ሸክል መዋድ ወማል ሀባ። እተ ፈሬዕ መስኡለት መሻሬዕ ሻበት ሻምላ ገብረኪዳን ዲብ አስመዐተ ከሊመት፣ ለትትሀየብ ሰልፈት እግል አስነዮት እቅትሳድ ሸባባት ክምሰልተ እንደ ሐበረት፣ እግል 25 ሻብ ክል ምኖም ከ20,000 ናቅፋ እብ ማል ወመዋድ ክምሰል ተሀየበዮም አፍሀመት። ለሰልፈት እባ ደርሰው ምህናት ክምሰል ተሀየበቶም እንደ ሐበረት ሻበት ሻምላ፣ ዲብ ምዴርያት ገለብ ቀፎ ንህብ፣ ዲብ ምዴርየት ለበርዕድ አላት ጀላል ጭገር፣ እት ምዴርየት ዐድ ተከሌዛን ዲብ መዲት ካረበት ለልውዕል ናይ ማል ወአላት ሰደይት ክምሰል ትከምክም ሸርሐት። መስኡል ማሕበር ወጠን ሸባባት ወደረሰ ኤረትርያ አቅሊም ዐንሰባ ሻብ አዛዚ በረኸትኣብ ብጀህቱ፣ መቅደረት ሸባባት እግል ትዕቤ ከዲም ወራት ኩሉ ሙጅተማዕ ክምሰልቱ እንደ ሐበራ፣ ናይ ድራሰት ወተእሂል መራክዝ እንደ ዳለ ሸባባት መትናፈዐት ክሱት እግሎም ለሀለ አብካት እግል ልግብኦ ዶር ሰብ ሽርከት እግል ሊዚድ አትፋቀዳ። ለበርናምጅ እግል ሸባባት ምህነት አክሰቦት ሌጠ እንደ ይገብእ አብካት ሽቅል ከሊቅ ክምሰል ከምክም እንደ ሐበረ ሻብ አዛዚ አፍረዮት ሸባባት እብ ኖዕየት ወደረጀት እግል ልዕቤ ለትገብእ ክስአት ራስ ማል ዲበ መጽእ ወክድ እግል ልትከደም እግሉ ክምሰልቱ መአከዳ። መትነፍዐት ለበርናምጅ ላቶም ሸባባት ክሱት እግሎም ለሀለ አብካት ዲብ መናበረቶም ተቅይር ለለመጽእ ክምሰልቱ እንደ ሸርሐው አተላላይ እግል ለህለ እግሉ አትፋቀደው። እት መዲነት ሐጋት ደረሰ መድረሰት ካልአይት ደረጀት ሰላም እበ ለአቀብል ደም ለኢተአቀብል አርወሐት ንነጀ በልብለ ሀደፍ ደም ትበረዐው። እት ወጠንየት ባንከ ደም መስኡል ከደማት መትበረዕ ደም ሰይድ መሐሪ አብርሃም እግል ኤሪና ዲብ ሀበየ ሐብሬ አግድ ሀደፍ መትበረዕ ደም ዲብ ወክድ ብቆት ወወሊድ አርወሐት አንገፎት ክምሰልቱ እንደ ሐበረ መትበረዕ ደም ምስል ለሐልፈት ሰነት ዲብ ልትርኤ እብ 80 ምእታይት ክምሰል ዐበ እንደ ሐበረ መዳርስ ሙደርሲን ወደረሰ ለነስአው መባደራት ሐመዳ። እሊ ክእነ ዲብ እንቱ ደረሰ ኩልየት ሐርስ ሐመልማሎ፣ ደረሰ መድረሰት ፈንየት ሐርስ ወቴክኒክ ሐጋት ወደረሰ ሄለ በርዕድ ወዐድ ተክሌዛን ደም እግል ልትበረዖ በርናምጅ ፋግር ክምሰል ሀላ ምን ወጠንየት ባንከ ደም ኤሪትርያ አቅሊም ዐንሰበ ለትረከበት ሐብሬ ተፍህም። እሊ ልታበ ጸንሐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸኩም ትምስነ ጽንሖ። እግል ተምዊል ሰለስተ ድወል አፍሪቃ፣ ዛምቢያ፣ ታንዛንያ ወኬንያ ለልሓብር ካጥ ከህረበት ለከስስ ልቃእ ዲብ ዮም 30 ኖቨምበር እት መዲነት ሉሳካ ዛምቢያ ገብአ። ወካይል ሰለስተ ለድወል ለ2300 ኪሎ ሜትር ለሪሙ 1.2 ቢልዮን ዶላር ክም ፈግረት እግሉ ለልትዋገም ዲብ ሽቅል ለሀላ ካጥ ከህረበት እግል ልትመም ተምዊል ማል እግል ልትረከብ ምስል ወካይል ኮሜሳ ወኢኮዋስ ለመስሎ መነዘማት መንጠቀት ወድንየይት መአሰሳት ለሀድጎ ሀለው። እትሓድ አውሮፓ እሊ ምን አርድ ዛምቢያ ለልትበገስ ካጥ ከህረበት መንጠቀት ግብለታይ ምፍጋር ጸሓይ ወምስል ጣቀት ምፍጋር ጸሓይ አፍሪቃ ለልሓብር እግል ልግባእ መሲት ለገብእ እቱ ካጥ መበገስ ለገብእ 4.4 ሚልዮን ዩሮ ሃይብ ክም ሀላ ልሸረሕ ሀላ። ሰለስ ለደውለት ዲብ ምድረን ለልትመደድ ክፈል ላካት እግል ልብነያ እት ሰነት 2014 እተ ወደያሁ ናይ ሰልፍ ልቃእ ክምሰል አተፋቀያ ተቃሪር እት ለሐብሮ ኬንያ ሜዛንየት ካፍየት እንደ ረክበት ለሽቅል ክምሰል አንበተት ተፈሀመት። ለሽቅል እግል ለአንብት 160 ሚልዮን ዶላር ለትሐዝዩ ክምሰል ሀለ ሸርሐት ዛምቢያ፣ ምስል ድንያይት ባንከት ወፊራር ዐማር አውሮፓ ተሀድግ ክምሰል ህሌት መታመራ። እሊ ክእነ ዲብ እንቱ ታንዛንያማ 425 ሚልዮን ዶላር ክምሰል ለትሐዝያ እንደ ሐበረት፣ ምስል መአሰሳት ማልየት ተሀድግ ክምሰል ህሌት ሸርሐት። ተምዊል ለመሽሩዕ እበ ከስስ ዲብ ዛምቢያ ለገብአ ህድግ ድወል አፍሪቃ ዲብ መጃል ጣቀት ክሰት ረአስ ማል ሐቆ ኢወደያ ናይ እቅትሳድ ወእጅትማዕየት ዐቦት እግል ለአክዳ ክም ኢቀድራ መሽተርከት አው ለሐብሮ። እሊ ክእነ ዲብ እንቱ ለካጥ ክምሰል ተመ ዲብ አከዶት ደማነት ጣቀት ሌጠ እንደ ኢገብእ ዲብ ዐቦት እቅትሳድ ድወል ዶር ዐቢ እግል ለህለ እግሉ ክምሰል ቀድር ሰብ መቅደረት ሸርሐው። እት አውሮፓ ድንያይት ባንከት ዐማር አፍሪቃ፣ ባንከት ዐማር አውሮፓ ወብዕድ ለመስል መሻሬዕ ክምሰል ለኢዱ ሻርሕ ዐለ። እብ ምራድ ሕኩመት ሶርያ ዲብ በዕድ አቲ ለሀለ ዴሽ ልብን ድወል ምውዳቅ ጸሓይ እግል ልፍገር ሩስያ ትላኬት። ወዚር ካርጅየት ሩስያ ሰርገይ ላቭሮቭ ዲብ ዮም 1 ዲሰምበር እተ ሀበዩ ሸሬሕ፣ ለልብን ምን ሰነት 2014 እንደ አንበታ ዲብ ሶርያ እበ ወድዩ ለሀለ ለክፍ ዲብ አዳም ወማል ደማር ለአጀረ ክምሰል ሀለ እንደ ሐበረ እግል ልፍገር ክምሰል ወጅብ አፍሀመ። ሩስያ ለእብ አሜሪካ ለልትመረሕ ልብን ሶርያ አው ምድር ሶርያ እግል ልካፍል ከድም ክምሰል ሀለ ተሐመ ጸንሐት ተ። ምናተ ለልብን ሑዳት አንፋር ቅዋት በሐር ሌጠ እንደ ሰሐበ መዓስከራቱ ክምሰል ለኢለሀለ እግል ልጽናሕ ክምሰልቱ ለሐብር ሰበት ሀላ፣ እግል ለኢተሐደደ ወቅት እተ ዐድ እግል ልጽናሕ በርናምጅ ክምሰል ቡ ለባካት ምን ቅሩብ ለደሉ ጀሃት ለሐብሮ። ልብን ድወል ምውዳቅ ጸሓይ ምነ ድድ ዳዕሽ ለወድዩ ህጁማት ወኬን አጄንደ ስቱር እግል ለህለ እግሉ ክምሰል ቀድር መሐልሊን ለሐብሮ። ቻይና ወፈረንሳ ዕላቃት እቅትሳደን እግል ለተርደ ሀይአት ክልኤ ለደውለት ዲብ ዮም 1 ዲሰምበር እት መዲነት ቤጂንግ ዲበ ወደወ ልቃእ እት መጃላት ትጃረት ወክሰት ረአስ ማል ለረከዘ እትፋቅያት ፈረመው። ለሰብለ ሰልጠት ለእትፋቅያት እግል ትሰርገል ክም ከድሞ ዲበ ልቃእ ሐበረው። ዲብ እቅትሳድ ሰኒ ትገይስ ለህሌት ቻይና መጥመጦሩ ዕላቀታ ምስል ብዝሓት ድወል እግል ተአተርድ ከድም ክምሰል ህሌት ልትአመር። ከሐይሳም ወሐይሳት የፈት ቴሌቪዝዮን ኤረትርያ እግለ ሰዓት ለዱሉይ ለዐለ አክባር እትለ ተማም ሀለ። ምስለ ተህሌ በርናምጃት ቴሌቪዝዮን ኤረትርያ ወቅት በኪት ንተምነ እግልኩም።